ትረይም ወቅሩብ እንደገኩም ቴሌቪዝዮን ኤርትራ ታበለሌኩም ሓይሳም ወሓይሳት መጣብላትና። አሰላሙ አለይኩም። ምን እንደት ሌና እግል ዮም ምሴት ድሉ ይላል አክባር ካሰልፍ ላባይ ርሱ። 43 ሰነት ዝክረ ተሕሪር መዲነት ናቅፋ እብ ነያረት ተዓየደት። ሐረስቶ ሽዕብ ምን አውለደ ደንን ወሓይዝ ዲብ ግርሆም እግል አሽክፎ ከይወሰድ ግሎ። ድባርዋ ሰብ ምህነት ዲብ ብለጥ ሐረቆ ሰርጎሎ በራምጅ ፍዲት ፍገሪት ረከበት ምኑ። ሕኩመት ስዑድያ ምን ሑቲይን ለገብእ ዲያ ህጁም ሚሳይል አፍሸለት። ዲብ ሩስያ ዲብ መርከዝ ትጃረት በሳደፈ ነድ 50 ነፈር ሞተው። እብ ሕኩመት መርከዝየት እስፓንያ ለተሐዘ ለጸንሐ ርኢስ ካታሎንያ ጸበጣ። 43 ሰነት ዝክረ ተሕሪር መዲነት ናቅፋ ዲብ ዮም 24 ማርስ እብ በራምጃት አውረሶ ተጃርብ ናይ ዓዳት ወርያደት በራምጃት እብ ነያረት ተዓየደት። ሙዲር መዲነት ናቅፋ ሰይድ ያዕቆብ እድሪስ ዲብ አስመዐ ከሊመት፣ መዲነት ናቅፋ ምን እስትዕማር ንዛም አቶብያ እግል ትትሐረር ለገብአ ግድላ ወለትደፈዐ እስትሽሃድ እተ ክምሰሌመ እስትዕማር ካልእ ወክድ እግል ለአቅብለ ለወደዩ ጀርቤታት ወስሙ ሸዐብ ወሙናድሊን ሐቆለ ዘክራ፣ ናቅፋ ሐቀ ሐተ ዶል ክም ተሐረረት ካልእ ዶል አባይ ለኢአቅበለየ ዕላመ ስሙድ ወዐውቴ ሸዐብ ኤረትርያ ሰበታ ዲብ ታሪክ አካን ፍንቲት በእት ልብል ሸርሐ። ምን ልጅነት መመቅረሐት ለዒድ አሰይድ ሳልሕ ዑስማን ጥሎቅ ህዬ፣ ዲብ ናቅፋ ወድዋራ ለአትረአ ስሙድ ወለትደፈዐ እስትሽሃድ አሳስ ናይለ ግራሁ ለትረከበ ተጠውራት ክምሰልቱ እንደ ሐበራ፣ ለዳለ በርናምጃት እሉ ለሸርሕ ክምሰል ዐለ ሐበራ። እት ዒድ ለሻረከው አንፋር ማሕበር ጀማሂር ሳሕል ለዐለው ጀሀቶም፣ እብ ተማሲል ሹሀዳ ዝክረት እንዴ ወደው፣ ዝክረ ሹሀዳ ሐቆለ ወደው፣ እግል ደረሰ መድረሰት ጸብራ እግል ተሕሪር መዲነት ናቅፋ ለሸቀ ዐጃይብ ለከስስ ሸርሕ ሀበው። ናቅፋ ሐቆ ናይ ስስ ወሬሕ ከርዶን ወመዓርክ፣ ዲብ ዮም 23 ማርስ ሰነት 1977 እብ ዴሽ ሸዕቢ ተሕሪር ኤረትርያ ተሐረረት። እት ምዴርየት ሽዕብ ሐረስቶት ገድገድ ወሽዕብ ቀጢን ምን አውለት ለደንን ወሓይዝ ዲብ ግርሆም እግል ለአሽክፎ ወእተይ ብርኩት እግል ልርከቦ ዲብ ሽቅየት ወአሳነዮት ዐግምት ወጀሪፋት እተ ክምሰሌመ አጥፍሖት እርድ ኬዋ ሰርጉል ሀለው። ሙዲር ለምዴርየት አሰይድ አቡበከር እብራሂም ለወራት ሐቆ ለጋንሐ ዲበ ወደዩ ልቃእ ደማነት ነብራ ዲብ ደማነት ማይ ሰበት ትተንከብ ሰርጉሎ ለሀለው ወራታት እግል ልትዐወት እብ ጀህት እዳረት ምዴርየት መዓወነት ክምሰል ገብእ እግሎም አከደ። ለሐረስቶት ዲብ ሀበው ረአይ ሰርጉሎ ለህለው ኬዋ አተላላይ ናይላ ከም ለመድ ለጠወረዎ ኬዋ ክምሰልተ እንደ ሐበረው፣ እተ ዮም መጦር ለጅህዶም እግል ልግበእ ሰዳይት ማሽነሪ እግል ትግበእ እግሎም ትፋነው። እሊ ክንዲ እንቱ ሐረስቶት እግል ዝያድ አፍረዮት መትነዛሞም እግል ለአተርዶ ሙዲር ምዴርየት ሽዕብ አሰይድ አቡበከር እብራሂም ምስል ስካን ቲሉክ፣ ገድገድ፣ መንሸብ ወወቀይሮ ዲበ ወደዩ ልቃእ አትፋቀደ። ዶር ሕፍዘት ማይ ወትርበት ዲብ አደቀቦት እተይ እንደ ዘክረ አሰይድ አቡበከር እተ ዮም እግል ልዕቤ መሻረከት መዓያ እግል ትደቀብ አትፋቀደ። እተ ባካት ዱሉይ ለሀለ ከደማት እጅትማዕየት እብ ዓመት፣ ዓፍየት ወተዕሊም ህዬ እብ ፍንቲት ዲብ መናበረት ሸዐብ ወዐቦትላ ደዋዬሕ ተቅዪር አሳሲ ለአመጽእ ክምሰል ሀለ እንደ ሐበራ መትነፋዕ ሸዐብ እግል ልዕቤ ትፋነ። ስካን ዲብ ሀበው ረአይ እተ ዮም እግል ልዕቤ ሰርጉሎ ለህለው ወራታት ሕፍዘት ማይ ወትርበት ምን ቀድረቶም ወለዐል ላቱ ሰዳይት ማሽነሪ እግል ትግበእ እግሎም ወመሕገዝ ማይ ሲቶ እዳረት ደዋዬሕ ወቂሮ ህዬ መትሐሳር እግል ተህይብ አትፋቀደው። ሐረስቶት እግል ዝያድ አፍረዮት መትነዛሞም እግል ለአተርዶ ሙዲር ምዴርየት ሽዕብ አሰይድ አቡበከር እብራሂም ምስል ስካን ቲሉክ፣ ገድገድ ወመንሸብ ወወቂሮ ዲበ ወደዩ ልቃእ እብ ድግማን አከደ። ፈረዕ ውዛረት ዐመል ወረዓየት እጅትማዕየት አቅሊም ግብለት ዲብ ምዴርየት ለሸቁ አንፋር ለሻረከው ዲቡ ፈዓልየት በርናምጅ ደሐን እጅትማዕየት ለልሀድግ እጅትማዕ ወደው። ዲባ ዲብ ዮም 22 ማርስ ዲብ መንደፈራ ለገብአ እጅትማዕ ዲብ ራዕዮት ወሰዳይት ወእተ ክምሰሌመ መሻክል እጅትማዕየት ለቦም መዋጥኒን፣ ራዕዮት ምስኩናን ወዓይለት ሹሀዳ እተ ክምሰሌመ ፈዓልየት ቃኑን ሽቅል እብ ፋይሕ ተሀደገ እቡ። መስኡል ፈርዕ አሰይድ ሀይለ ገብረ ሚካኤል ዲብ ሀበዩ ተውዴሕ ዲብ ሐልፈት ሰነት እግል ዓይላት ሹሀዳ ወሐንላ ውዛረት ለልትራዐው ምስኩናም ዝያድ 112 ሚልዮን ናቅፋ ክምሰል ደፍዐ፣ እግል ዝያድ 460 አጀኒት ሕጉዛም ዝያድ ሚልዮን ወሰር ናቅፋ ሰዳይት ክምሰል ገብአት እግሎም እንደ ሐበራ፣ ለናይ ደሐን ወእጅትማዕየት ወራታት ሻፍግ ወሳፊ እግል ልግባእ አንፋሮም እግል ልክደሞ ትፋና። ሙዲር ዓም ከደማት እጅትማዕየት አቅሊም ግብለት አሰይድ ቀልአብ ተስፋስላሴ፣ ሕኩመት ዲበ ሙጅተማዕ ለሳድፍ መሻክል እጅትማዕየት ሐል እግል ልርከብ ሐድ ቀድረታት ወደ ክምሰል እንደ ሐበራ፣ እግል አድምዖት ለበራምጅ አንፋር ውዛረት ዐመል ወረዕየት እጅትማዕየት ምስል ለከስሶም ጀሃት እዳረት ሕበር እግል ልሽቀው አትፋቀደ። እት ምዴርየት ሐጋት ሰኒ ገይስ ለሀላ ምህሮ እግል ዐባይ እግል ልደቀብ ጅህድ እግል ሊዚድ ሙዲረት ለምዴርየት አሰይደ አምነ ሓጅ ዑስማን አትፋቀደት። ሓለት ምህሮ ዐባይ እግል ትትቀየም ዲበ ገአ እጅትማዕ አሰይደ አምነ፣ ተዕሊም አሳስ ዐቦት ወሙስተቅበል ባሪህ ሰበት ቱ፣ አንሳት መሻረከተን ሌጠ እንዴ ኢገብእ፣ መጃገረተን እግል ለአክዳ እግል ልክደመ ትላኬት። መስኡል ምህሮ እግል ዐባይ ዲበ ምዴርየት መምህር ገረዝግሄር ብርሃኔ ዲብ ዮም 26 መርከዝ 950 አንሳት በራምጅ ምህሮ እግል ዐባይ ታብዓ ክምሰል ሀለያ እንደ ሐበራ፣ ድህሪት ለህሌት መሻረከት ውላድ ታብዕን እግል ቲዚድ ጅህድ ሕበር እግል ልግባእ ትፋና። ልክን ዲንቱ ማሕበር ወጠን አዋልድ አንሳት ኤረትርያ አቅሊም ዐንሰባ ናይ እጅትማዕየት፣ እቅትሳድ፣ ሲያሰት፣ ፈዛዐት አንሳት እግል ትዕቤ ለሀደፉ ሰሚናራት ዲብ ኩለን እዳራት ደዋይሕ ለምዴርየት ወደየ ክምሰል ሀለ ወኪል ኢሬና ሐበራ። እት ምዴርየት ድባርዋ ሰብ ምህነት ዲብ ደገጊት ወቃወሺ ዲብ ለተሐረኮ ለሰርጉ ለበራምጅ ፍዲት ፍገሪት ረከበት ምኑ። ለአስክ ዝባን ሰጊ ሐድ 72 ኪሎ ሜትር እንደ ጌሰው አጀኒት ወዐመሲ ለትትሀየብ ፍዲት ዲብ ዳፍዖት ሕማማት ወአድመኖት ዓፍየት ዶር ዐቢ ትቀድም ክምሰል ህሌት መስኡል መርከዝ ዓፍየት ምዴርየት ድባርዋ ነርስ ገብረ ህይወት አረፋይነ ሸርሐ። አንፋር ለመርከዝ እብ ጀህቶም ሀለዮት መዓምል ወአሳሲ ደዋ እብ ዐውል ራቴዕ ዲብ ሰርግል ለህይብ ለሀለ ከደማት ዶር ዐቢ ክምሰል ቡ እንደ ሐበረው፣ ብዝሔ ዲብ መራክዝ ዓፍየት ለልትፈረጀ ዐመሲ ምነ ናይ ሐልፈት ሰነት እብ 20 ምእታይት ክምሰል ዜድ አፍሀመው። እት ምዴርየት ድባርዋ፣ ዐዲ ፈለሲ፣ ዐዲ ገብራይ፣ ዐዲ በዛሐንስ፣ ገርጢጤ፣ ተረእምኒ ወሽከቲ ዕያዳት ህላ። ማሕበር ወጠን አዋልድ አንሳት ኤረትርያ አቅሊም ግብለት በሐር ቀያሕ እግል ደረሰ መድረሰት ካልኢት ደረጀት ጢዖ ዲብ ነዘመዩ ሰሚናር ዲብ መሻረከት አንሳት ዲብ ኩሉ መጃላት ወዶረን ዲብ ብና ወጠን ለረከዘ ሰሚናር ወደ። መስኡለት ለፈርዕ አሰይደ ሳዕድየ እብራሂም፣ ግድለ ስላሕ ሸዕብ ኤረትርያ ዶር መሻረከት አንሳት እግል ተቅይር እብ ፍዕል ለአከደ ክምሰልቱ እንደ ሐበረት፣ ዶረን ዲብ ዐቦት ወመትቀዳም ወጠን እግል ልትደቀብ፣ ደማነት ኖስ እግል ልጠውራ፣ እብ አምር ወምህነት እግል ልትቀደማ እበ ትወቀለት ልትከደም ክምሰል ሀለ ሐበረት። ዲብ ኩሉ ድዋራት ለሀላ መትነዛም ሐቆ ለትደቀበ አህዳፍ ማሕበር ወጠን አዋልድ አንሳት ወሕኩመት ኤረትርያ ክምሰል ለተሐቀቅ ሸክ ክምሰል አለቡ እንደ ሐበረት አሰይደ ሳዕድያ፣ ለአንሳት ደረሳ ዲብ መዳርስ ወምን መዳርስ በረ ለወድየሁ ወራታት ተእሲር ለቡ እግል ልግባእ ዶር ስናት ምህም ክምሰልቱ ሸርሐት። ሓይሳም ወሓይሳት መጣብለትና እግሉ ታብዕ ለዐልኩም አክባር ዐቱ ሐቆ ለሐጫር መትዐደይ ዲብ አክባር ካርጅ መታብዐትኩም እንስኤ። ሕኩመት ስዑድያ ምን ስሉሓም ቅዋት ሑቲን ናይ የመን ለገብእ ህጁም ሚሳይል ክምሰል አፍሸለት ዲብ ዮም 25 ማርስ ዲብ አፍገረቱ ሸርሕ ተአመረት። ለህጁም ክሩዝ ሚሳይል መዲነት ሪያድ አምም ክምሰል ዐለ ለሐበረ ለሸሬሕ ቅዋት ድፋዕ ዲብ ዐሰር እት እንቱ ክምሰል አፍሸለው ምናተ እበ ወድቀ ፈጨጭሉ ኦሮት ምን ሰብ ደሐን ክምሰል ቀተለ አፍሀመው። ዲብ ግልበት ስዑድያ ዲብ በህለ መዳይን ነጅራን፣ ጂዛን ወከሚሽ ምሼትመ ህጁም ሚሳይላት ክምሰል ገብአ ወብዕድ ለሸቤ ገበይ ክምሰል ፈሽለ ውካለት አክባር ስዑድያ ሐበረት። በዐል ንሳል ናይለ እብ ስዑድያ ለልትመራሕ ድድ ሐረከት ኢርሃብ ዲብ መንጠቀት ምግባይ ምፍጋር ጸሓይ ለተአሰሰ ተሓልፍ ለህጁም ኢራን ለሐሽም ኢርሃብ ለትወዴ ሰዳይት አስልሐት ተአተላልየ ክምሰል ህሌት ለልአክድ ክምሰልቱ ሐበረው። ስዑድያ ወምስላ ልቡናት ለህለያ ድወል መትቃወመት ሑሲን ናይ የመን ወድዎ ለህለው ህጁማት ሚሳይል እብ ኢራን ለልትሀየቦም ክምሰልቱ እንደ ሸከው እድንያይ ምስዳር እግል ትትነሳእ ልትላከው ጸንሐው። ዲብ ሩስያ ዲብ መርከዝ ትጃረት እበ ሳደፈ ነድ ሕምሰ ነፈር ሞተው። ዲበ ዲብ ዮም 25 ማርስ ዲብ መዲነት ኬሜሮቮ ናይ ሩስያ ዲብ ቀበት መርከዝ ትጃረት እበ ሳደፈት ብቆት ነድ 41 አጀኒት ለልትረከቦ ዲቦም ምን ለውሕደ 53 ነፈር ሞተው። እብ ሰበቡ ለኢተአመረ ዲብ ጣበቅ ለዓል ናይለ መርከዝ ለሳደፈ ነድ ብዕዳም 27 ነፈር ምክራዮም ቅዊት ክምሰል ህሌት ሀይአት ደሐን መደንየት እት ለሐብሮ፣ ብዝሒ ለማይቲን እግል ልወስክ ክምሰል ቀድር ማለት ጌመም። አማት አንፋር ውሕደት መቅሰነት ወደሐን መደንየት ለ1500 ሜትር መረባዕ ረሕብ ለቡ ድዋር ለአዳመረ ነድ እግል ለአቅስኖ ወአረይ እግል ለአንግፎ ዲብ ካድም ክምሰል ዐለው ለሐበረው ሀይአት ደሐን ሩስያ ዲብ ሐን መራቀበት ክምሰል አተው አፍሀመው። እብ ዕንቶም ለርአው ሸዋሂድ ዲብ ሸበከት ሐብሬ ዲበ ነሽረው ለልትሐረክ ስወር ብዝሓም ዲብ ቀበት ለመርከዝ ለዐለው አንፋር ምነ ነድ እግል ልንገፎ እብ ሸባቢክ ክምሰል ሳረረው ለርአው። ለዲብ ሰነት 2013 ለትከሰተ መርከዝ ትጃሪ፣ መጣዕም፣ ሲነማት፣ መራክዝ ወራታት ርያደት፣ ዝቤ ሐይዋናት ዐድ ወብዕድ ክምሰል ገብእ ቱ ተቃሪር ለአክዶ። እብ ሕኩመት መርከዝየት እስጳንያ ለተሐዜ ለጸንሐ ርኢስ እዳረት አቅሊም ካታሎንያ ለዐላ ካርሎስ ፒጀሞንት ዲብ ዮም 25 ማርስ ዲብ ጀርመን ክምሰል ጸበጠ ዔማታት አክባር ሸርሐ። ሚስተር ፒጀሞንት አስክ ዴንማርክ ዲብ ሳፍር ዲብ ለዐለ ኢነት እብ ፖሊስ ጀርመን ክምሰል ጸበጠ ለሐብሬ አፍሀመት። ዲብ ሐልፈ ሰነት አቃሊም ካታሎንያ ምን ሕኩመት መርከዝየት እስጳንያ እግል ልትፈንታሕ ቆላ ገብአ እስትፍታ፣ ሚስተር ካርሎስ ፒጀሞንት ምን ዐዱ እንደ ሀርባ ዲብ ቤልጅዩም ነብር ክምሰል ጸንሐ ተቃሪር ለሐብሮ። መሕከመት ወቀል እስጳንያ ፒጀሞንት ለብእቶም 25 ሰብ ሰልጠት አቅሊም አው አቅሊም ካታሎንያ እግል ልሰጀኖ ክምሰል ቀረረ ተቃሪር ዲብ ለሐብሮ፣ ፍንቲት ካታሎንያ ለሀንደሰ ክምሰል ዐለ ለተህድግ ሚስተር ፒጀሞንት እስክ 30 ሰነት እግል ልሰጀን ክምሰል ቀድር ማለት ጌመም። ምናታ ጀርመን እግል ሚስተር ካርሎስ ፒጀሞንት እግል ትሰልሙ ወተም ኢኮን እስክ እላ እምርት ህሌት አለቡ። አቅሊም ካታሎንያ ዲብ ዮም 1 ኦክቶበር ሰነት 2017 በወደይ እስትፍታ እብ ክርን ታመት መትፈንታይ ምን እስጳንያ ወአስሶት ሕር ደውለት ክምሰል ሐራመ ልትዘከር። ሐቆለ እስትፍታ ፍገሪት መትፈንታይ ምን ቃኑን በራ ክምሰልቱ እንደ ሸርሐት ለሰቀቱ ሕኩመት እስጳንያ ለአቅሊም ህዩብ ለዐላ ሐቆ አትመቃርሖት እዳረት ኖስ እንደ ከልኦቱ ዲብ ሐን እዳረታት ድቁሪ ክምሰል አቴቱ ሜልሐቱ እግል ትንትናዕዮም ክምሰል አንበታት ማለት አመር። ልክን ዲንቱ መሰጃን ርኢስ አቅሊም ካታሎንያ ለዐላ ካርሎስ ፒጀሞንት ለልትቃወም አሲራር ሰላም ዲብ ዮም 25 ማርስ ገብአ። እት አፌት መክተብ መፈወድየት እትሓድ አውሮፓ ወቆንስልየት ጀርመን ዲብ መዲነት ባርሰሎና እንደ ጃምዐው መቃመጦም ለአሰማ ለዐለው መሴረት ምስል ቅዋት አምን እበ ወደው ድግዥ ምን ለብሕዶ 90 ነፈር ክምሰል ጃርሐው ሀይአት አምን እስጳንያ እት ለሐብሮ ዐስሮታት ብዕዳም ክምሰል ጸበጠው መሸርሐው። እትሊ ወክድ እሊ መዲነት ባርሰሎና ዲብ ለገብአ አሲራር ሰላም ዝያድ 55,000 ነፈር ክምሰል ሻረከው እቱ ለተቃሪር ለአክዶ። እት ጂሮና፣ ታራጎና ወሊሎየንዳ ሕድ ለሸቢህ መቃወመት ክምሰል ገብአት ወመሴረት አግቡይ እንደ ደብአው መቃወመቶም ክምሰል ሸርሐው መትሸርሐ። መትፈንታ አቅሊም ካታሎንያ ለጠልብ ሕዝብ ሲያሲ እግል ልትበደል ለሐረዩ ጆርዲ ቱሬል ዲብ ዮም 24 ማርስ እብ ውቅል ቤት ፍርድ እስጳንያ ሐቆ ለሰጀነ፣ ዲብ አቃሊም ካታሎንያ እብ ዓመት ዲብ ዓሲማት ታላተ ባርሰሎና ህዬ ፍንቱይ መቃወመት ሸዐብ ክምሰል ቀንጻመ ለትሀደግ ህላ። ሐይሳም ወሐይሳት መጠብላትና እግል ዮም ምሴት ዱሉይ ለዐለ አክባር ዲላ ታማ ሰላመት ትሬ።